ລຽນຄະນະກຳມະການທີ່ເຄົາລົບທຸກທ່ານ, ກະຜົມ ນາຍ ທະນະພູມ ດີພົມ, ປັດຈຸບັນດຳລົງຕຳແໜ່ງຄູ, ຍັງໄມ່ມີວິທະຍາຖານະ, ໂຮງຮຽນບ້ານນາສີນວນ, ຕຳບົນໜອງແປນ, ອຳເພີຈະເລີນສິນ, ຈັງຫວັດສະກົນນະຄອນ, ສັງກັດສຳນັກງານເຂດພື້ນທີ່ການສຶກສາປະຖົມສຶກສາສະກົນນະຄອນເຂດ 2 ໄດ້ສະເໜີຂໍມີ ຫຼື ເລື່ອນວິທະຍາຖານະເປັນຄູຊຳນານການ ກຸ່ມສາລະການຮຽນຮູ້ວິທະຍາສາດ ແລະ ເທັກໂນໂລຢີ ໄດ້ຮັບມອບໝາຍປະຕິບັດໜ້າທີ່ເປັນຄູປະຈຳຊັ້ນປະຖົມສຶກສາປີທີ 6/1 ແລະ ຄູຜູ້ສອນຮັບຜິດຊອບໃນການຈັດການຮຽນການສອນໃນລາຍວິຊາວິທະຍາສາດ ໃນລະດັບຊັ້ນປະຖົມສຶກສາປີທີ 5 ແລະ 6, ລາຍວິຊາເຄມີ ລະດັບຊັ້ນມັດທະຍົມສຶກສາປີທີ 4, 5 ແລະ 6 ແລະ ໃນລາຍວິຊາວິທະຍາສາດໂລກ ແລະ ອະວະກາດ ລະດັບຊັ້ນມັດທະຍົມສຶກສາປີທີ 6. ໂຮງຮຽນບ້ານນາສີນວນ ເປັນໂຮງຮຽນຂະຫຍາຍໂອກາດທາງການສຶກສາພິເສດ, ເປີດທຳການສອນຕັ້ງແຕ່ລະດັບຊັ້ນອະນຸບານ 2 ເຖິງມັດທະຍົມສຶກສາປີທີ 6. ໃນປີການສຶກສາ 2569 ມີຈຳນວນນັກຮຽນທັງສິ້ນ 510 ຄົນ. ຈາກການຈັດການຮຽນການສອນທີ່ຜ່ານມາ, ພົບວ່ານັກຮຽນຊັ້ນປະຖົມສຶກສາປີທີ 6 ຍັງມີບັນຫາໃນການອະທິບາຍກະບວນການຕ່າງໆໃນຮ່າງກາຍ, ໂດຍສະເພາະເລື່ອງລະບົບຍ່ອຍອາຫານ. ນັກຮຽນສ່ວນໃຫຍ່ສາມາດທ່ອງຈຳຊື່ອະໄວຍະວະໄດ້, ແຕ່ໄມ່ສາມາດອະທິບາຍຄວາມສຳພັນຂອງອະໄວຍະວະແຕ່ລະສ່ວນ ແລະ ກະບວນການຍ່ອຍອາຫານໄດ້ຢ່າງຖືກຕ້ອງ, ອີກທັງຍັງຂາດທັກສະກະບວນການທາງວິທະຍາສາດ ເຊັ່ນ ການສັງເກດ, ການສື່ສານຂໍ້ມູນ ແລະ ການສ້າງແບບຈຳລອງ. ດັ່ງນັ້ນ, ຜົມຈຶ່ງໄດ້ອອກແບບການຈັດການຮຽນຮູ້ເລື່ອງລະບົບຍ່ອຍອາຫານ ໂດຍໃຊ້ກະບວນການຈັດການຮຽນຮູ້ແບບ Active Learning ຮ່ວມກັບກະບວນການສືບເສາະຫາຄວາມຮູ້ 5E ແລະ ເທັກນິກການຮຽນຮູ້ແບບຮ່ວມມື Jigsaw ເພື່ອເປີດໂອກາດໃຫ້ນັກຮຽນໄດ້ຮຽນຮູ້ຈາກການລົງມືປະຕິບັດຈິງ, ສ້າງອົງຄວາມຮູ້ດ້ວຍຕົນເອງ ແລະ ແລກປ່ຽນການຮຽນຮູ້ຮ່ວມກັບເພື່ອນ. ໃນການຈັດກິດຈະກຳ, ນັກຮຽນໄດ້ສຶກສາອະໄວຍະວະໃນລະບົບຍ່ອຍອາຫານຈາກສື່ທີ່ຫຼາກຫຼາຍ, ທັງພາບປະກອບ, ຄລິບວິດີໂອ, ແບບຈຳລອງ ແລະ ກິດຈະກຳການຮຽນຮູ້ທີ່ເຊື່ອມກັບຊີວິດປະຈຳວັນ. ນັກຮຽນໄດ້ຮ່ວມກັນຄົ້ນຄວ້າຂໍ້ມູນ, ອະພິປາຍ, ແລກປ່ຽນຄວາມຄິດເຫັນ ແລະ ສ້າງແບບຈຳລອງລະບົບຍ່ອຍອາຫານດ້ວຍຕົນເອງ, ພ້ອມນຳສະເໜີຜົນງານໜ້າຊັ້ນຮຽນ. ກິດຈະກຳດັ່ງກ່າວຊ່ວຍສົ່ງເສີມໃຫ້ນັກຮຽນເກີດທັກສະກະບວນການທາງວິທະຍາສາດ ໄດ້ແກ່ ທັກສະການສັງເກດ, ການລວບລວມຂໍ້ມູນ, ການສື່ສານ, ການຕີຄວາມໝາຍຂໍ້ມູນ, ການສ້າງແບບຈຳລອງ ແລະ ການລົງຂໍ້ສະຫຼຸບຈາກຫຼັກຖານເຊີງປະຈັກ. ຂະນະດຽວກັນ, ຜົມໄດ້ໃຫ້ຄວາມສຳຄັນກັບການຈັດການຮຽນຮູ້ທີ່ຄຳນຶງເຖິງຄວາມແຕກຕ່າງລະຫວ່າງບຸກຄົນ, ໂດຍຈັດກຸ່ມນັກຮຽນແບບຄລະຄວາມສາມາດ, ເປີດໂອກາດໃຫ້ນັກຮຽນຊ່ວຍເຫຼືອຊຶ່ງກັນແລະກັນ ແລະ ໃຊ້ກະບວນການເພື່ອນຊ່ວຍເພື່ອນໃນການຮຽນຮູ້. ຜົນຈາກການຈັດການຮຽນຮູ້ພົບວ່າ ນັກຮຽນມີຄວາມກະຕືລືລົ້ນໃນການຮຽນຮູ້ມາກຂຶ້ນ, ກ້າສະແດງຄວາມຄິດເຫັນ, ກ້າຊັກຖາມ ແລະ ສາມາດອະທິບາຍໜ້າທີ່ຂອງອະໄວຍະວະໃນລະບົບຍ່ອຍອາຫານໄດ້ຢ່າງຖືກຕ້ອງ. ນັກຮຽນສາມາດສ້າງແບບຈຳລອງ ແລະ ນຳສະເໜີຜົນງານໄດ້ຢ່າງໝັ້ນໃຈ. ທັກສະການທຳງານຮ່ວມກັນ ແລະ ທັກສະການສື່ສານດີຂຶ້ນ. ນອກຈາກນີ້, ນັກຮຽນຍັງຕະໜັກເຖິງຄວາມສຳຄັນຂອງການດູແລຮັກສາລະບົບຍ່ອຍອາຫານ, ສາມາດນຳຄວາມຮູ້ໄປປະຍຸກໃຊ້ໃນຊີວິດປະຈຳວັນ ແລະ ມີຜົນສຳເລັດທາງການຮຽນສູງຂຶ້ນຕາມເປົ້າໝາຍທີ່ກຳນົດໄວ້. ຜົມເຊື່ອໝັ້ນວ່າການຈັດການຮຽນຮູ້ທີ່ເນັ້ນຜູ້ຮຽນເປັນສຳຄັນ, ເປີດໂອກາດໃຫ້ຜູ້ຮຽນໄດ້ລົງມືປະຕິບັດຈິງ ແລະ ສ້າງອົງຄວາມຮູ້ດ້ວຍຕົນເອງ ຈະຊ່ວຍພັດທະນາຜູ້ຮຽນໃຫ້ມີທັງຄວາມຮູ້, ທັກສະ ແລະ ຄຸນນະລັກສະນະທີ່ຈຳເປັນໃນສະຕະວັດທີ 21 ໄດ້ຢ່າງມີປະສິດທິພາບ. ສຸດທ້າຍນີ້, ຜົມຫວັງເປັນຢ່າງຍິ່ງວ່າ ຜົນການປະຕິບັດງານ ແລະ ແນວທາງການຈັດການຮຽນຮູ້ທີ່ນຳສະເໜີໃນຄັ້ງນີ້ ຈະສະທ້ອນເຖິງຄວາມມຸ່ງໝັ້ນຕັ້ງໃຈໃນການພັດທະນາຜູ້ຮຽນຢ່າງເຕັມສັກກະຍະພາບ. ຂໍຂອບຄຸນຄະນະກຳມະການທຸກທ່ານເປັນຢ່າງສູງ. ຂອບຄຸນຄັບ.